ତ ଭାଇ, ସାଇଡ୍ ହୁଅ, ହିରୋଇନକୁ ଦେଖାଅ। ଲାଗୁଛୁ ପୁରା ହାଇ ଫାଇ। ହାଇ। ସୁନ୍ଦରୀ ସୁନ୍ଦରୀ, ତୋରି ନାଁ କାଣା, ତୋରି ଗାଁ କାଣା ଗୋ? ଦୟାକରି ଆଜ୍ଞା, ମୋହନ ଆଜ୍ଞା, ସରି, ମୋହନ ମାଝୀ। ମଦୁଆ ନାଇଁ ତ ମଦ ଢୁକି ଢୁକି ସେ ଡୁଲି ରହିଛି। ଘରେ କାଇଟା ମିଶା ନାଇଁ, ଡାବୁକା ସେ କାଇଟା ନାଇଁ। ଆରେ, ଗଉଡ଼ ପିଲା ବି ପଳେଇ ଆସିଲା। ତୋ ପୁଅ ପାଠ ପଢିବାକୁ ଆସିଛି ନା? କଣ ପାଇଁ ଆସିଛି? କ୍ଷୀର ଦେବାକୁ ନା? ମାରିଦେମି ଯେ କାଣ୍ଡ, ମରିଯିବୁ ବୁଢା। ଏ ବାବୁ, ଏ କଣ ଲେଖିଲ ତମେ? ହାଣ୍ଡିଆ ଲେଖିଛ, ହାଣ୍ଡିଆ। ଆମ ଗାଁକୁ ଥରେ ଯେ ଆସିଛି। ହାଇ ଫ୍ରେଣ୍ଡସ୍, କେମିତି ଅଛନ୍ତି ଆପଣମାନେ? ନିଶ୍ଚୟ ଭଲରେ ଥିବେ। ମୋ ଭିଡ଼ିଓ ଶେଷ ପର୍ଯ୍ୟନ୍ତ ଦେଖିବେ। ଆଜି ଆଉ ମୁଁ ଆସିଲି ସୁଟିଂକୁ, ସୁଟିଂ ଲୋକେସନକୁ ପହଞ୍ଚି ଗଲି ମୁଁ। ତ ଭାଇମାନେ ଏଇଠି ସୁଟିଂ କରି କରି, ଏ ଭାଇ, ମତେ ଜଗି ଜଗି ହାଲିଆ ହେଇଗଲ ନା କି ନା? ଖାଇଲ କି ନାଇଁ ଭାଇ? तेरा बाप यहाँ छोड़कर गया था कि तेरी माँ? କାଇଁ ହିରୋଇନ କାଇଁ? ଆରେ ଭାଇନା, ଭଲ ଅଛ ନା? ୟା, ୟା, ୟା। ହିରୋଇନକୁ ନେଇକି ଆସିଲ? ନା, ନା, ସେ ତାଙ୍କେ ଆଗେ ଆଗେ। ଆଗକୁ ତ ଆସିଲେ କି? ହିରୋଇନ ତାହେଲେ ତମର ଆଡ଼ର ନାଇଁ? କଣ କରବା, ହିରୋଇନ ତ ମତେ ଏକଲା ପଠେଇ ଦେଇକିରି ସେ, ଆଉ ଭାଗ୍ୟ ଖରାପ, ଆଉ ମୁଣ୍ଡର ଇନ୍ଦ୍ର ତ ବାଳ ଝଡ଼ି ଗଲାଣି, କଣ କରବା? ବାଳ ଝଡୁଛି କଣ ପାଇଁ? ମାନେ ପ୍ରବଳ ଜ୍ଞାନ ଆଉ କମେଡିରେ। ସେଇଟା ତ, ସେଇଟା କହୁଛି, ଛୋଟ ବୟସରେ ମାଇକିନା ଆଣିଲେ ଏମିତି ଏକା ହବ ବୋଲିକି। ତ ଭାଇ, ସାଇଡ୍ ହୁଅ, ହିରୋଇନକୁ ଦେଖାଅ। ସୁନ୍ଦରୀ ସୁନ୍ଦରୀ, ତୋରି ନାଁ କାଣା? ଓହ ୟାର। ହାଇ। यार, ये कितनी औसम है यार। ଭଲ ଅଛ ତ ଭାଇ? ହିରୋଇନକୁ ଦେଖନ୍ତୁ। ତମକୁ ମୁଁ ଆଗରୁ ଦେଖିଥିଲି। क्या बात कर रहे हैं? ଏମିତି ଭିଡ଼ିଓରେ। मैं तो कुछ और ही समझ रहा था। ନାମ କଣ? ଜ୍ୟୋତି ପୂଜାରୀ। ଜ୍ୟୋତି ପୂଜାରୀ। ହଁ। ଆଚ୍ଛା, ଆଉ ପାଠ ପଢୁଛ ନା ଏମିତି ସୁଟ୍ କରୁଛ? ୟା। ହଁ, ପଢୁଛ ନା? କୋଉ class? Second year. Second year. ହଉ, ଠିକ ଅଛି, ବହୁତ ମଜା ମସ୍ତି କରିବା। ତ ଭାଇନା, ତମକୁ କୋଉ କ୍ୟାରେକ୍ଟରଟା ଦିଆହେଇଛି? ମାନେ ହିରୋଇନର ଭାଇ ନା ମଉସା ନା କଣ ନା? ଏଇଠି ମତେ ଦିଆହେଇଛି ହିରୋର ସାଙ୍ଗ। ହିରୋର ସାଙ୍ଗ। ହଁ। ଆଚ୍ଛା। ପିଲାଦିନିଆ ସାଙ୍ଗ। ହଁ, ହଁ, ପିଲାଦିନିଆ ସାଙ୍ଗ, ହିରୋର ସାଙ୍ଗ। ତ ଏଇଟା ହିରୋ। ସିରିୟସଲି? ମୁଁ ତ ୟାଙ୍କଠୁ ଏବେ ଜାଣିଲି। ସିରିୟସଲି? ଏକ୍ଜାକ୍ଟଲି। ହିରୋଟା ଆମର ବହୁତ ଗରିବ। ଗରିବ ୱିଥ୍ ମଦୁଆ। ମଦୁଆ, ହଁ। ଗରିବ ୱିଥ୍ ମଦୁଆ। ଗରିବ ମାନେ କା ମଦୁଆ ହୋଇଥାନ୍ତି। ହଁ। ନାଇଁ, ମଦ ପିଇକିରି ଗରିବ ହେଇପାରେ। ହଁ ଭାଇ। ତିନିଟା ମଗ ପିଇକିରି ଆଇଲି ଭାଇନା, ତିନିଟା ମଗ ପିଇକିରି ଆଇଲି ଭାଇନା। शाबाश बेटा। ମଦ ପିଇକି ହିରୋଇନ ପାଖରେ ମନ ଗର୍ବ ହବୁନି, ନହେଲେ ହିରୋ ତତେ ସେକି ଦବ। ସେ ମଦ ପୁରା ଆର ବାଳରେ ଲାଡାଙ୍ଗ ଲାଡାଙ୍ଗ ହେଇଗଲା। ଆମ ମାଷ୍ଟର ଭାଇ ଶିଖଉଛି ପିଲାମାନଙ୍କୁ କେମିତି ପଟା ଧରିକି ଯିବାର। ଭାଇ, ହେଲେ ପିଲାମାନେ ସେ ହିରୋଇନର ପିଲାମାନେ କି ଇଟା? ସେମାନେ ପଟା ଧରି ବାହାରିଲେ ଯେ ପିଲାମାନଙ୍କର ମା ଏକା ତମେ ବୋଲୁଥିଲି। ଇଏ ଖାଲି ମଦ ପିଉଛି, କାମ କରୁନାହିଁ, କିଛି ନାହିଁ। କଣ କରିବା, ମଦୁଆ ମାନଙ୍କର ଅଭ୍ୟାସ ତ ସେୟା ଆଉ। ଭଲ ପାଇକିନା ଫସାଇ ଦେଲା, ଆରେ ଏବେ ମତେ କିଛି କରି ଦଉନି। ତ ଭାଇ, ଏବେ ପ୍ରାକ୍ଟିକାଲ ଚାଲିଛି, ଏବେ ତାପରେ ସୁଟ୍ ହବ। ଏ ଭାଇ, ତମେ କୁଆଡେ ପଳେଇଲ? ଇଆଡେ ଆସ। ପାଠ ପଢିକି ମୋ ଦେନ୍ଦ୍ର ଗୀତ କାଳେ କି ସୋଚି କଣ କର ବଇସ। क्या गुंडा बनेगा रे तू? ହଁ। ଭାଗି ଯିବୁ ସେମିତି ବୋଲେ ସେ ଏକ୍ସପ୍ରେସନ ଯା। ବୋଲେ ଏମିତି ଦେଖିଦେବି, ପୁରା ଏମିତି ଦେଖିବୁ। ଏମିତି ବୋଲେ ଏକ୍ସପ୍ରେସନ ତାକୁ ଯିବ। ଟିକେ ରାଗରେ ନେଇକି, ହଣ୍ଡରା ମଦ ପିଇ ଦଉଛି, ମୁଁ କଣ କରିବି? ତମ ହିରୋ ମଦୁଆଟା କେମିତି ହେଇଗଲା, ଟିକେ ଦେଖିକି ଆସିବାର ଥିଲା ନି? ଶୁଣ, କଣ? କଣ କହିବି ଯେ, ଲାଜ ଲାଗୁଛି। ତ ଭାଇ, ଏବେ ସୁଟିଂ ହବ। ବହୁତ ବଢ଼ିଆ ହେଲା। ମଦ ପିଇବି ନାହିଁ, ନାଇଁ, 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 ପିଇବି ନାହିଁ। ଭାଇ, ପାଠ ପଢ଼ି ପଢ଼ି ପୁରା କୋଠକୁ ଛିଡ଼େଇ ଦେଲୁନି କି? ଆଁ? କାଇଁ, କଣ ଲେଖିଲୁ ପଟାରେ? ଲିଭିଗଲା, ଲେଖିଥିଲି। ଲିଭିଗଲା କି? ଆଇଲା ବେଳେ ଲିଭିଗଲା, ପବନ ହେଲାକୁ ଉଡ଼ି ଉଡ଼ି ପଳେଇଲା। ତ ହିରୋ ଭାଇର ଆଇଫୋନ କଣ ହେଲା ଏଇଟା? ହିରୋ ଭାଇ, ତୋର ଆଇଫୋନ ମୋବାଇଲ କେଉଁଟା ହେଲା? इसमें तो मुझे समझ में ही नहीं आ रही है, क्या प्रॉब्लम है? ଆଇଫୋନ ଅଜା ପାଖକୁ ଯିବା ବୋଲଛି କି? ଯା ହେଲେ ଛାଡ଼ି ଦେଇକି ପଳା ଆସେ, ଯା। ତମର ଗେଟଅପ୍ ରେଡି ନା? ହଁ, ତମେ କହିବାରୁ ମୁଁ ଗୋଟେ ବୁଢ଼ା ଲୋକକୁ ନେଇକି ଆସିଛି ଭାଇ। ତମେ କା ପରା? ମୁଁ ଜାଣି ଦଉଛନି କି? ଏଇ କୁଡ଼ିଆ ଘର ପାଖରେ ସୁଟିଂ ସରିଲା, ଏବେ ଆଉ ଗାଁକୁ ଯିବୁ, ଗାଁରେ କିଛି ସୁଟ୍ ହବ। 2 hours later. ତ ଭାଇ, ମତେ ବୁଢ଼ା ଲୋକ ତ ମତେ ଟିଚର ଦେଇଛନ୍ତି। ଏଇଟା ଏବେର ସେବେର ଟିଚର ନାହିଁ, କୋଉ 100 ବର୍ଷ ତଳର ଟିଚର ମୁଁ। ସଂସ୍କୃତ ପଢ଼ାନ୍ତି? ହଁ, ସଂସ୍କୃତ, ହିନ୍ଦୀ ବି ବେଳେ ବେଳେ ପଢ଼େଇ ଦିଏ। ଆଚ୍ଛା। ଆସିଗଲୁ ଆମେ ଲୋକେସନକୁ, ଏଇଠି ସୁଟିଂ ହବ। ତ ଭାଇ ଦେଖନ୍ତୁ, ବୁଢ଼ା ହେଇଗଲି ମୁଁ, ମୋର ବୟସ ମାଷ୍ଟରରୁ ରିଟାୟାର୍ଡ ହେଇଯିବି କହନ୍ତି। ବହୁତ ବୟସ ହେଇଗଲା ମୋର। ଦେଖନ୍ତୁ, ଏଇଟା ମୋର ଷ୍ଟୁଡେଣ୍ଟ ଯାକ ଭାଇ, ଦେଖନ୍ତୁ। ଆରେ, ଆମ୍ବ ଖାଉଛ କି? ନାଇଁ, ଖାଇବି ନାହିଁ, ତମକୁ ପଢ଼ାଇବି। ଏଇ ବାବୁ, ମୋ ଗାଡ଼ି ଆଣେ ଇଆଡ଼େ। ହଁ, ତେଲ ସରିଯିବ, ପେଲିକି ଆଣେ। ହଁ, ଭେରି ଗୁଡ୍, ଭେରି ଗୁଡ୍ ବାବୁ। ଗାଡ଼ି ଦେଲି ଯେ, କୋଉଠି ବୁଲି ବୁଲି ଆଇଲୁ? ହଁ, ବସ୍, ବସ୍, ସେଇଠି ରଖେ, ସେଇଠି ରଖେ। ହଁ? ଆରେ, ଗଉଡ଼ ପିଲା ଏବେ ପଳେଇ ଆସିଲା। ତୋ ପୁଅ ପାଠ ପଢିବାକୁ ଆସିଛି ନା? କଣ ପାଇଁ ଆସିଛି? କ୍ଷୀର ଦେବାକୁ ନା? ମାରିଦେମି ଯେ କାଣ୍ଡ, ମରିଯିବୁ ବୁଢ଼ା। ଭାଇ, ଏଇଟା କି କୋଉ ମସିହାର ମାଷ୍ଟର କରିଦେଲ ମତେ କେଜାଣି? 19th century master. ଓ, ବହୁତ ଓଲ୍ଡ ମାଷ୍ଟର। ଟିକା ପିଇବା ମାଷ୍ଟର। ମୋ ବୟସର ମାଷ୍ଟର ଯାକ ସବୁ ମଲେଣି, ମୁଇଁ ଏକା ଜଣେ ବଞ୍ଚିଛି। ମଉସା ନାଇଁ, ମାଷ୍ଟର ବୋଲେ। क्या क्या बोला तूने? ମାସ୍ତର ନାଇଁ, ମାଷ୍ଟର ବୋଲେ। ମାନେ ଦେଖନ୍ତୁ, ଏତେ ଶସ୍ତା ମାଷ୍ଟର ଯେ ବୋର୍ଡ ବି ଟିକେ ଭଲଟା ନାହିଁ। ପିଲାମାନେ ଭଲସେ ପାଠ ପଢିବ ହେଲା। ହଁ, ଆଜିଠୁ ମୁଁ ମାଷ୍ଟର। ପିଲାମାନେ ଭଲ ପାଠ ପଢୁଛନ୍ତି ନା ଉତ୍ପାତ ହଉଛନ୍ତି? ତାପରେ ତୁ ପିଲା ଅଛୁ, ଆଉ ପୁଣି ପିଲା କରିଦେଲୁ। क्या बात है सर! ଏଇ, ଭଲସେ ପାଠ ପଢିବ ହେଲା। ହଁ। ହେଟା କେନ୍ତି ହେଲେ? ଏଇ, ଛୁଁ ନା, ପଡିବ ସେ ବୋର୍ଡ। ହଁ। ଏ ବାଡ଼ି କାଇଁ ରେ ବାଡ଼ି? लिए हम आपको आगे आना पड़ेगा। ବଡ ବାଡ଼ିକା ମିଳିଗଲା ରେ ବାପା, ଟିକେ ଡର ମତେ। ଖଡ଼ି କାଇଁ, ଖଡ଼ି ଆଣିନ କିଏ, କିଏ? ପାସରି ଗଲା। ଗୋବର ସାଙ୍ଗେ, ସେ କଳା ପଟା ତ ଗୋବର ଭଳିଆ ଅଛି, ଆର୍ ଗୋବର ସାଙ୍ଗେ ଲେଖିଲେ ଦିଶିବ କି? ଆମର ସ୍କୁଲ ଗଭର୍ଣ୍ଣମେଣ୍ଟ ନାଇଁ, ପ୍ରାଇଭେଟ ସ୍କୁଲ ଏବେ ଏବେ ଖୋଲିଲୁ। ଗଛ ମୂଳରେ ଟିକେ ଟଙ୍କା ପଇସା ସାହାଯ୍ୟ କଲେ ଆମେ ବି ଗୋଟେ ସ୍କୁଲ ବାନ୍ଧିବୁ। ପିଲାମାନେ ବର୍ଷା ହେଲେ ବି ପାଠ ସାଠ ପଢିବାର ଅସୁବିଧା ହବନି। ଦୟାକରି ଆଜ୍ଞା, ମୋହନ ଆଜ୍ଞା। क्या बोला तूने? ଦୟାକରି ଆଜ୍ଞା, ମୋହନ ଆଜ୍ଞା, ସରି, ମୋହନ ମାଝୀ। ମୋହନ ଆଜ୍ଞା, ଦେଖନ୍ତୁ, ଆମର ସ୍କୁଲ ପିଲାମାନେ ବହୁତ ହଇରାଣରେ ପାଠ ପଢୁଛନ୍ତି ଏଇଠି ଆମ୍ବ ଗଛ ମୂଳରେ। ବର୍ଷା ହେଲେ ଆଜ୍ଞା ଆମେ ସବୁ ପାଠ ପଢି ପାରୁନୁ କି ପଢେଇ ପାରୁନୁ। ତ ଦୟା କରିକି ଆମକୁ ଗୋଟେ ସ୍କୁଲ ଦିଅନ୍ତୁ। ଆଉ ସ୍କୁଲକୁ ଆସୁଛନ୍ତି ନାଚବାକୁ କି? ନମସ୍କାର। ବସିବେ। ଲେଟରେ ଆସିବ ତମେ। ବସେଇବ। ଏ, ପାଠ ପଢିବ ଆସ। ଆରେ ମା ଝିଅ, ଏଇ। Roll, camera, action. ଏ ବାବୁ ମାନେ ର। ଅ, ର, ଅ। ନମସ୍କାର। ତମେ ଶଳା ଆଗ ପଟେ ନମସ୍କାର କରିଦେଇ ପଛ ପଟେ ମୋର ଟିକିଲି ବାଣ ଲଗେଇଦବା ଲୋକ। ନମସ୍କାର। ଓ କି ଭକ୍ତି ଝରି ପଡୁଛି। ହେଲା, ହେଲା। ହେଇଗଲା, ସରି। ମାଷ୍ଟରଟେ ଦେଖା ଯାଉଛି ବଢିଆ ଆଉ। ଭାଇ, ଜିରୋ କ୍ରେଡିଟ ଚ୍ୟାନେଲରେ ଦେଖିବାକୁ ମିଳିବ, ଦେଖିବ, ନହେଲେ ବଜେଇବି ତମକୁ ବି, ଜାଣିଛ ନା? ପାଠ ପଢୁଛି ଏଇଟା, ତୁ କୁଆଡେ ଦେଖୁଛୁ? ବଜେଇବି, ଜାଣିଛୁ ନା? ଦେଖେ, ମୁଁ ଦେଖେ, ଦେଖେ। ହଁ? କୁଆଡେ ଦେଖୁଛୁ? ଦେଖେ, ଝିଅକୁ ଦେଖେ। ଆରେ, ନା, ଦେଖ। ପଢେଇବି। ଏଇଟା ଅ, ଆ, ଅରଟ। ଆରେ, ଏଇ, ଏଇ, କାଇଁ ଏଠି ପିଲା କାଇଁ? ହଁ? ଏଇ, ଢୁକା। ସ୍କୁଲ 4ଟା ବାଜିକି 5ଟା ହେଇଗଲା, ମୋର କ୍ଲାସ ସରିଗଲା। ଏ ବାବୁ, ଏ କି ଲେଖିଲୁ କାଇଁ? ମାକାଲିନ। ଏଇଟା ଗୋଟେ କି ପାଠ ପଢୁଛି ପିଲା କେଜାଣି? ଇଂଲିଶ। ଆଁ? ଏଇ ଦେଖ। I am English student. ଏଇଟା ଇଂଲିଶ ଷ୍ଟୁଡେଣ୍ଟ। ଗୋଟେ ସବଜେକ୍ଟରେ ଆଙ୍କେ ସବୁ ଶିଖି ଦଉଛନ୍ତି ଭାଇ, ଦେଖ। ଇଆଡ଼େ ଆସ, ଦେଖ। ଏ ବାବୁ, ଏଇ କଣ ଲେଖିଲ ତମେ? ମାଣ୍ଡିଆ ଲେଖିଛ, ମାଣ୍ଡିଆ। ଭବିଷ୍ୟତରେ ବଡ ଗଡା ମଦୁଆ ହେବ ଏ ପିଲାଟା। ମାଣ୍ଡିଆ ଲେଖିଛି। ଆମ ମାଷ୍ଟର ସାର୍କୁ ଦେଖନ୍ତୁ, ପାଠ ପଢ଼ବା ପାଇଁ ଆସନ୍ତୁ। ମୁଁ ତ ପାଠ ପଢିବା ପାଇଁ ତୁ ତ ଆସୁନୁ ଆଉ। ନାଇଁ ସାର୍, ଅକ୍ଷର ଚିହ୍ନିବି ନାଇଁ। ଓହୋ, ହଁ, ପିଲାମାନଙ୍କୁ ମୋ ସ୍କୁଲରେ ଜଏନ୍ କରିବ ହେଲା? ହଁ, ମୋ ପିଲାମାନଙ୍କୁ ଜଏନ୍ କରିଦେବି। ହଁ। ଅଛନ୍ତି, ସାତଟା ଆଠଟା ଅଛନ୍ତି। क्या बोला तूने? ଅଛନ୍ତି, ସାତଟା ଆଠଟା ଅଛନ୍ତି। ସାତଟା। ଏଇଟା ଗୋଟେ। ଏଇଟା ତ ପିଲା କି? क्या बात कर रहे हैं? ହଁ, ବଡ ପୁଅ ଏଇଟା ଆମର। ଏଇଟା ଗୋଟେ। ଏଇଟା ଗୋଟେ। ତାପରେ ଇଏ, ତାପରେ ସିଏ, ତାପରେ ସିଏ। ଏତେ ଗୁଡେ ପିଲା କେମିତି ହେଲା? କଣ କହିବି ଯେ, ଲାଜ ଲାଗୁଛି। ଟିକେ ଦେଖେ, ହସେ, ତାପରେ ନାଇକି ହସିଲା ପରେ ଯାଇକି ତୁଇ ଲାଜ ଏ ବୋଲେ ଟିକେ ଇଏ କରି ପଳେଇ ଯା। ଆଚ୍ଛା। ହଁ, ବଢିଆ ହେଲା। सिस्टम पाड़ देंगे। ଚଲୋ। ଆଗକୁ କର ଭାଇ ଟିକେ। ଚାଲ, ଚାଲ କର। ପଳେଇଗଲା। ବେକ୍ କର, ବେକ୍ କର, ବେକ୍ କର ଟିକେ। ହଁ, ସେ ଘଣ୍ଟା ହଲାଉତା ଟିକେ। ରେଡି? क्या गुंडा बनेगा रे तू? ତମକୁ ଏଥିପାଇଁ ପାଠ ବୁଝୁନି ଆଉ। ଏ ପିଲା ଦେଖ, ଆଉ କଜରି ବିଡ଼ି ନେଇକି ଆସିଲା। ମଦ ପିଇବି ନାହିଁ, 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 ପିଇବି ନାହିଁ। ଦେଖ, ନିଶା ହେଇଗଲା ଆଉ। ଓ ବାବୁ, କୋଉ କ୍ଲାସ ପାଠ ପଢିଛୁ? ପ୍ରଥମ, ପ୍ରଥମ। ପ୍ରଥମ। ଏକ, ଏକ, ଏକ। ସେଥିପାଇଁ ସାର୍ଟ ପିନ୍ଧିବାକୁ ଜଣା ନାହିଁ ଆଉ। ସେମିତି ପିନ୍ଧିବାର ନାହିଁ, ଘରେ ଗଲେ ମାକୁ ପଚାରିବୁ କେମିତି ପିନ୍ଧିବାର ହେଲା। हमारे यहाँ ऐसा ही होता है। ରେଡି, ରିହର୍ସାଲ। ହଁ, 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 ସେମିତିକା, ସେମିତିକା। कमाल, कमाल का झोंक दिया है, कमाल। ଏଇ, ଏ ମୋର କଥା ଶୁଣ ଆଗ ତା। ମାଷ୍ଟର ଏଟା ଗାଈ ସରେଇଲା ପରେ ଦେଖା ଯାଉଛି। କି? ସେମିତି ଦେଖା ଯାଉଛି କି ମୁଇଁ ମାଷ୍ଟର? ବାଟି ବଳଦ ମାରଲା ପରେ। ହେଲେ ଦି ହଳ ଗାଈ କିଣିଦେ। ଆମ ଦିଟା ହଳ। ଚାଲ, ତମକୁ ଚରାଇବି। ହଁ, ଚାଲ। ଏ ଘାସ ଖାଅ। ତ ଆଜିର ମଜାମସ୍ତି ଭିଡ଼ିଓ ସୁଟିଂ ଏତିକିରେ ଶେଷ ହେଲା। ଆଉ ପିଲାମାନେ, ହାଇ, ଏ ଭଲସେ ପାଠ ପଢିବ, ଭଲସେ ପାଠ ପଢିବ। ତ ଏଇଟା ହିରୋଇନ ଦେଖନ୍ତୁ। ଆହା, ଅତି ସୁନ୍ଦର। ଆଉ ଲାଇକ୍ ସବସ୍କ୍ରାଇବ୍ ପାଇଁ ମୁଁ ଭିକ ମାଗୁଛି ହିରୋଇନ ପାଖରୁ। ତ କିଛି କୁହନ୍ତୁ। ସମସ୍ତଙ୍କୁ ଜୟ ଜଗନ୍ନାଥ, ନମସ୍କାର। ଆଉ ଭାଇଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ହେଉଛି ଏସଟି ରାମ ବ୍ଲଗ୍ସ। ଏସଟି ରାମ ବ୍ଲଗ୍ସ। ତ ଭାଇଙ୍କୁ ସପୋର୍ଟ କରନ୍ତୁ। ବହୁତ ଖୁସି ଲାଗିଲା, ଭାଇ ଆସିକିନା ଆମ ସହିତ ମାଷ୍ଟର ହେଇକିନା ପାଠ ପଢ଼େଇଲେ ଆମ ଛୁଆମାନଙ୍କୁ। ତ ୟାଠୁ ଅଧିକ ମୋର ପାଖରେ ଆଉ କଣ ଖୁସି ଅଛି? ପୁଅମାନଙ୍କୁ। ତ ସମସ୍ତେ ସପୋର୍ଟ କର, ଲାଇକ୍ କର, ସବସ୍କ୍ରାଇବ୍ କର। ଧନ୍ୟବାଦ। ଆଜିର ମଜାମସ୍ତି ଏତିକି। ଆପଣଙ୍କୁ ଭିଡ଼ିଓଟା ଭଲ ଲାଗିଲା କେତିକି କମେଣ୍ଟ କରନ୍ତୁ। ତ ଲାଇକ୍ କରନ୍ତୁ ଭଲ ଲାଗିଥିଲେ, ଆଉ ଏମିତିକା ଭିଡ଼ିଓ ଦେଖିବା ପାଇଁ ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ। ତ ରହୁଛି, ଟାଟା, ବାଏ ବାଏ।